ܡܠܦܢܝܬܐ ܐܝܠܝܢ ܥܓܡܝܐ، ܡܠܦܢܝܬܐ ܕܣܕܪܐ ܬܠܝܬܝܐ ܠܫܢܐ ܣܘܪܝܝܐ. ܗܐ ܐܕܝܘܡ ܡܛܐ ܠܢ ܠܕܒܪܝܬܐ. ܕܪܫܢܝ ܝܠܗ ܡܐ؟ ܕܪܫܢܝ ܝܠܗ ܕܒܪܝܬܐ. ܗܕܝܐ ܒܩܪܝܢܐ ܛܠܘܟܘܢ، ܘܕܐܟܝ ܕܝܘܚ ܟܠ ܥܕܢܐ ܒܐܡܪܐ، ܐܝܬܘܟܘܢ ܗܘܝܐ ܡܢܝ ܡܢܝ، ܩܕ ܝܕܥܬ ܡܘܕܝ ܝܘܢ ܒܐܡܪܐ، ܩܕ ܬܚܡܢܬܘܟ ܠܐ ܐܙܠܐ ܟܘ ܕܘܟܐ ܩܕ ܝܠܦܬ. ܝܠܐ ܡܬܘ ܨܒܘܬܘܟ. ܕܒܪܝܬܐ. ܒܚܕ ܡܢ ܝܘܡܝ ܬܕܥܐ، ܢܚܬܬ ܠܓܢܬܐ ܕܦܠܚ ܒܗ̇ ܗܘ، ܘܚܙܬ ܟܒܪܐ ܒܕܒܪܝܬܐ، ܘܚܪܬ ܒܗܝܢ ܡܢ ܪܘܚܩܐ. ܘܚܙܬ ܕܝܟܢ ܢܦܩܢ ܕܒܪܝܬܐ، ܘܦܪܚܢ ܘܝܬܒܢ ܥܠ ܗܒܒ̈ܐ، ܘܡܬܩܢ ܠܛܠܐ ܡܢܗ ܥܒܕܢ ܟܟܪܝܬܐ، ܘܗܦܟܢ ܬܘ ܠܚܘܪܐ، ܘܣܝܡܢ ܒܗ ܠܕܒܫܐ، ܘܢܦܩܢ ܟܕ ܠܐ ܣܚ ܓܫܦܐ ܚܕܐ ܒܟܪܝܬܐ، ܐܦ ܠܐ ܡܥܘܟܠܐ. ܘܟܠ ܝܘܡ ܐܙܠ ܘܝܬ ܘܬܒܩܐ ܒܗܠܝܢ ܕܒܪܝܬܐ، ܕܡܢ ܗܝܢ ܝܠܦܬ ܦܘܠܚܢܐ ܬܩܢܐ ܘܐܡܝܢܐ. ܗܕܝܐ ܒܬ ܐܬܚ ܡܦܫܩܚ ܠܗ̇ ܕܒܪܝܬܐ. ܡܘܕܝ ܝܠܗ ܕܒܪܝܬܐ؟ ܕܒܪܝܬܐ ܝܥܢܝ ܕܒܫ̈ܐ. ܡܘܕܝ ܝܠܗ ܕܒܫ̈ܐ؟ ܐܢܐ ܕܝܥܒܕܝ ܠܢܝ ܕܘܫ̈ܐ ܕܝܐܟܠܚ ܢܝ. ܐܢܐ ܕܝܥܒܕܝ ܠܢܝ ܕܘܫ̈ܐ ܕܝܐܟܠܚ ܢܝ. ܕܒܪܝܬܐ ܝܥܢܝ ܡܐ ܐܡܪܢܝ؟ ܝܥܢܝ ܕܒܫ̈ܐ. ܒܚܕ ܡܢ ܝܘܡܝ ܬܕܥܐ، ܒܚܕ ܝܘܡܐ ܡܢ ܝܘܡܢ̈ܐ ܕܪܒܝܥܐ، ܢܚܬܬ ܠܓܢܬܐ ܕܦܠܚ ܒܗ̇ ܗܘ. ܗܘ، ܐܝܐ ܝܘܕ ܠܐ ܩܪܝܐ ܣܒܒ ܦܪܨܘܦܢܝܬܐ ܝܠܗ. ܛܠܐ ܕܝܗ ܝܠܗ، ܡܢ ܗܕܟ ܠܐ ܩܪܚ ܠܗ ܝܘܕ، ܒܟܬܒܚ ܠܗ ܒܣ ܠܐ ܩܪܚ. ܨܠܐ ܠܗ ܠܒܣܬܢܐ ܕܦܠܚ ܒܝܗ ܒܒܗ. ܘܚܙܬ ܟܒܪܐ ܕܒܪܝܬܐ. ܐܝܡܢ ܕܨܠܐ ܠܗ ܠܒܣܬܢܐ ܡܐ ܚܙܐ ܠܗ ܬܡܐ؟ ܚܙܐ ܠܗ ܚܕ ܩܢܐ ܕܒܪܝܬܐ. ܚܙܐ ܠܗ ܚܕ ܩܢܐ ܕܒܪܝܬܐ. ܘܚܪܬ ܒܗܝܢ ܡܢ ܪܘܚܩܐ، ܘܡܐ ܦܝܫ ܠܗ ܒܝܕܥܐ ܒܝܗ؟ ܦܝܫ ܠܗ ܚܝܪܐ ܒܝܗ ܡܢ ܪܘܚܩܐ. ܘܚܙܬ ܕܝܟܢ ܢܦܩܢ ܕܒܪܝܬܐ. ܘܦܝܫ ܠܗ ܚܙܝܐ، ܚܙܐ ܐܢܐ ܕܒܪܝܬܐ ܡܐܝܟܐ ܝܠܗ ܦܠܛܐ. ܘܦܪܚܢ ܘܝܬܒܢ ܥܠ ܗܒܒ̈ܐ. ܘܗܘܠܗ ܦܪܚܐ ܐܝܡܢ ܕܝܠܗ ܚܝܪܐ ܒܝܗ، ܚܙܐ ܡܐܝܟܐ ܝܠܗ ܦܠܛܐ، ܥܕܢܐ ܕܝܠܗ ܦܠܛܐ ܡܢ ܩܢܐ ܕܝܗ، ܗܘܠܗ ܦܪܚܐ ܘܒܝܬܒܐ ܒܪܫ ܘܪܕܐ. ܘܡܬܩܢ ܛܠܐ ܕܡܢܗ ܥܒܕܢ ܟܟܪܝܬܐ. ܘܗܘܠܗ ܥܒܕܐ ܘܗܘܠܗ ܡܝܨܐ ܐܘܐ ܦܠܓܐ ܕܘܪܕܐ ܬܝܠܬܐ، ܕܡܢܗ ܕܝܥܒܕܝ ܠܢ ܕܘܫܐ، ܫܢܐ ܕܕܘܫܐ. ܘܗܦܟܢ ܬܘ ܠܚܘܪܐ. ܘܕܝܪܐ ܒܝܬܒܐ ܠܩܢܝܗܝ ܚܕܐ ܓܗܐ ܐܚܪܬܐ. ܐܝܡܢ ܕܝܠܗ ܡܝܨܐ ܡܘܐ ܦܠܓܐ ܕܘܪܕܐ ܐܘ ܬܝܠܬܐ، ܡܐ ܝܠܗ ܥܒܕܐ بعدين؟ ܗܘܠܗ ܕܝܪܐ ܚܕܐ ܒܝܢܐ ܐܚܪܬܐ ܒܝܬܒܐ ܠܩܢܝܗܝ. ܘܣܝܡܢ ܒܗ ܠܕܘܫܐ ܘܡܛܪܘܣܐ ܕܘܫܐ. ܘܢܦܩܢ ܟܕ ܠܐ ܣܚ ܚܕܐ ܒܟܪܝܬܐ ܐܦ ܠܐ ܡܥܘܟܠܐ. ܘܗܘܠܗ ܦܠܛܐ ܩܕ ܠܐ ܩܝܕܐ ܚܕܐ ܐܚܪܬܐ، ܩܕ ܠܐ ܩܝܕܐ ܚܕܐ ܐܚܪܬܐ ܘܕܠܐ ܬܘܪܐ ܠܗ. ܘܟܠ ܝܘܡ ܐܙܠ ܘܝܬ ܘܬܒܩܐ، ܘܟܠ ܝܘܡ ܝܙܝܙܐ ܘܚܙܐ ܘܚܝܪܐ ܒܗܠܝܢ ܕܒܪܝܬܐ ܒܐܢܐ ܕܒܫ̈ܐ، ܕܡܢ ܗܝܢ ܝܠܦܬ ܦܘܠܚܢܐ ܬܩܢܐ ܘܐܡܝܢܐ. ܕܡܢܝܗܝ ܕܝܠܦ ܠܗ ܝܘܠܦܢܐ ܕܪܣܬ ܘܐܡܝܢܝܐ ومستمر. ܕܡܢܝܗܝ ܝܠܦ ܠܗ ܝܘܠܦܢܐ، ܦܘܠܚܢܐ ܕܪܣܬ ܘܐܡܝܢܝܐ، مستمر. ܐܦ ܐܝܐ ܩܡ ܩܪܚ ܠܗ ܚܕܐ ܓܗܐ. ܟܬܒܝܬܘܢ ܠܗ ܒܚܕ ܣܪܛܐ ܪܒܐ ܫܦܝܪܐ ܓܘ ܣܦܪܘܢܐ ܕܝܘܟܘܢ، ܓܘ ܟܪܟܐ ܕܝܘܟܘܢ. ܗܕܝܐ ܒܬ ܐܬܚ ܢܝ، ܡܘ ܒܬ ܥܒܕܚ ܢܝ؟ ܒܬ ܚܝܠܚ ܢܝ ܐܢܐ ܕܘܪ̈ܫܐ. ܗܕܝܐ ܒܬ ܐܬܚ ܒܚܝܠܐ ܐܚܢܝ ܕܘܪܫܐ. ܐܡܪܐ ܝܠܗ ܣܡ ܡܠܬܐ ܕܠܚܡܐ ܕܘܟܬ ܢܘܩܙܐ. ܐܝܬܠܢ ܚܕܟܡܐ ܡܠܬܐ ܡܬܒܚ ܠܗ ܕܘܟܐ ܕܐܝܬ ܢܘܩܙܐ، ܓܘ ܕܐܢܐ ܣܦܝܩܘܬ̈ܐ ܕܐܝܬܢ ܢܘܩܙܐ. ܡܐ ܐܝܬܠܢ، ܡܐ ܚܒܪ̈ܢܐ ܐܝܬܠܢ؟ ܐܝܬܠܢ خاطب. ܐܝܬܠܢ خاطب. ܐܚܪܝܐ ܐܝܬܠܢ ܫܬܐ. ܐܚܪܝܐ ܐܝܬܠܢ قاطب. قاطب. ܐܚܪܝܐ ܐܝܬܠܢ ناسر. بعدين ܐܝܬܠܢ مزبن. ܡܣܐ. ܚܙܝ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܗܕܝܐ ܒܐܕ ܐܚܢܝ ܟܬܒܚ ܠܗ ܠܘܚܐ. ܢܓܪܐ. ܢܓܪܐ. ܡܐ ܝܘܕ ܢܓܪܐ؟ ܩܝܣܐ. ܩܝܣܐ. ܒܝܬ، ܡܐ ܐܝܬܠܢ؟ ܓܢܢܐ. ܦܐܪܐ. ܦܐܪܐ. ܓܡܠ. ܐܣܝܐ. ܐܣܝܐ. ܟܪܝܗܐ. ܟܪܝܗܐ. ܬܓܪܐ. ܕܠܬ. ܬܓܪܐ. ܬܓܪܐ. ܚܛܐ. ܨܗܝܐ. ܐܝܐ ܩܡ ܡܢܫܚ ܠܗ. ܕܠܬ ܠܐ ܝܠܗ ܐܝܐ. ܕܐܒܐ. ܕܐܒܐ. ܥܙܐ. ܥܙܐ. ܬܓܪܐ. ܬܓܪܐ. ܚܛܐ. ܨܗܝܐ. ܘܘ. ܨܗܝܐ. ܨܗܝܐ. ܡܝܐ. ܡܝܐ. ܗܕܝܐ ܒܬ ܐܬܚ ܢܝܫܪܚ ܠܗܝ. ܐܡܪܢܝ ܟܠ ܚܕ ܡܠܬܐ ܡܬܒܚ ܠܗ ܓܘ ܕܐܢܐ ܣܦܝܩܘܬ̈ܐ ܕܘܟܐ ܕܠܚܡܐ. ܐܝ ܩܕܡܝܬܐ ܐܝܬܠܢ ܢܓܪܐ. ܢܓܪܐ ܡܐ ܝܘܕ ܒܩܝܣܐ؟ ܡܐ ܠܐ ܡܨܚ ܐܡܪܚ ܢܝ ܐܝ ܚܛܦ ܠܗ ܩܝܣܐ. ܠܐ ܡܨܚ ܐܡܪܚ ܢܝ ܐܝ ܫܬܐ ܠܗ، ܐܝ ܩܛܦ ܠܗ. ܐܝܬܠܢ ܡܐ؟ ܐܝܬܠܢ ܢܣܪܐ. ܐܝܬܠܢ ܐܟܐ ܢܣܪܐ. ܒܬ ܐܡܪܚ ܢܝ ܢܓܪܐ ܢܣܪ ܩܝܣܐ. ܢܣܪ، ܡܐ ܒܬ ܐܡܪܚ ܢܝ؟ ܢܓܪܐ ܢܣܪ ܩܝܣܐ. ܒܬ ܐܬܚ ܢܝ ܬܪܬܝ، ܓܢܢܐ ܡܐ ܝܘܕ ܒܦܐܪ̈ܐ؟ ܡܐ ܝܘܕܐ؟ ܡܐ ܝܘܕܐ؟ ܐܝ ܩܛܦ ܠܗܝ. ܓܢܢܐ ܐܝ ܩܛܦ ܠܗܝ ܦܐܪ̈ܐ. ܩܛܦ. ܬܠܬܐ. ܐܣܝܐ. ܣܦܝܩܐ ܟܪܝܗܐ، ܟܪܝܗܐ. ܡܐ ܝܘܕ ܐܣܝܐ، ܡܐ ܝܘܕ ܒܢܐ ܡܪܝܐ؟ ܡܐ ܝܘܕ ܒܢܐ ܡܪܝܐ؟ ܐܝ ܒܣܡ ܠܗ، ܒܬ ܐܡܪܚ ܡܣܐ. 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 ܕܐܒܐ. ܕܐܒܐ ܡܘ ܝܘܕ ܒܥܙܐ؟ ܐܢ ܐܬܐ ܕܐܒܐ ܚܙܐ ܚܕ ܕܘܟܐ ܕܐܝܒܗ ܐܪ̈ܒܐ، ܕܐܟܝ ܕܪܥܝܐ ܕܝܢ ܚܡܐ ܗܘܐ ܠܗܝ، ܐܢܝ ܥܙܐ. ܕܐܒܐ ܡܐ ܒܬ ܥܒܕ ܒܗܝ؟ ܡܐ ܒܬ ܥܒܕ ܒܗܝ؟ ܒܚܛܦ ܠܗܝ. ܟܬܒܚ ܢܝ ܐܟܐ ܐܝܐ، ܚܛܦ ܠܗܝ. ܚܛܦ. ܗܘ، ܬܓܪܐ ܣܦܝܩܐ ܚܛܐ. ܬܓܪܐ ܣܦܝܩܐ ܚܛܐ. ܬܓܪܐ ܡܐ ܝܘܕܐ؟ ܡܐ ܝܘܕܐ ܬܓܪܐ؟ ܐܝ ܡܙܒܢ ܚܛܐ. ܬܓܪܐ ܡܐ ܒܬ ܥܒܕ؟ ܡܙܒܢ ܚܛܐ. ܬܓܪܐ ܕܐܝܬ ܠܗ ܚܛܐ ܐܝ ܡܙܒܢ، ܐܝ ܡܙܒܢ ܚܛܐ. ܐܝܬ ܠܢ ܨܗܝܐ، ܐܝܡܢ ܕܗܘܬ ܨܗܝܐ ܡܐ ܒܬ ܥܒܕܬ؟ ܦܝܫܠܗ ܠܢ ܐܝܐ ܡܐ ܒܬ ܐܡܪܚ ܢܝ؟ ܫܬܐ ܡܝܐ. ܕܐܡܪܚ ܢܝ ܫܬܐ ܡܝܐ. ܨܗܝܐ ܡܐ ܝܘܕܐ؟ ܐܘ ܕܝܗܘܐ ܨܗܝܐ ܐܝ ܫܬܐ ܡܝܐ. ܕܝܐ ܐܦ ܐܝܐ ܟܬܒܝܬܘܢ ܠܗ ܓܘ ܣܦܪܘܢܐ ܕܝܘܟܘܢ ܘܡܫܝ ܦܢܐ. ܡܫܝ ܦܢܐ ܠܐ؟ ܡܫܝ ܦܢܐ ܘܟܬܒܝܬܘܢ ܠܗ ܓܘ ܣܦܪܘܢܐ ܕܝܘܟܘܢ. ܕܐܙܚ ܢܝ ܠܕܪܫܐ ܕܒܬܪ ܡܢܗ. ܡܘ ܐܝܬ ܠܢ؟ ܪܚܡܢܐ ܠܐܡ. ܡܘ ܐܝܬ ܠܢ؟ ܚܙܐ ܟܡܐ ܒܥܝܚ ܠܗ ܝܡܢ. ܪܚܡܢܐ. ܪܚܡܢܐ ܠܐܡ. ܚܙܐ ܐܦ ܐܝܐ ܠܐ ܝܘܢ ܐܡܪܐ ܠܐܡܝ، ܗܘܢ ܐܡܪܐ ܪܚܡܢܐ ܠܐܡ. ܐܝܐ ܝܘܕ ܝܠܗ ܦܪܨܘܦܢܝܬܐ، ܠܐ ܩܪܝܢܐ، ܒܟܬܒܢܐ ܒܣ ܠܐ ܩܪܝܢܐ، ܕܐܡܪܢ ܪܚܡܢܐ ܠܐܡ. ܗܕܝܐ ܕܐܬܚ ܢܝ ܩܪܚ ܠܗ ܚܕ ܓܗܐ ܘܡܦܫܩܚ ܠܗ. ܪܚܡܢܐ ܝܠܗ ܠܒܟܬܐ، ܐܝܐ ܝܠܗ ܠܒܟܬܐ، ܓܪܓ ܝܠܦܬܐ، ܓܪܓ ܝܠܦܬܐ ܡܠܒܘܟ. ܝܠܗ ܠܒܟܬܐ. ܪܚܡܢܐ ܠܐܡ. ܐܡ ܪܚܝܡܬܐ ܘܚܒܝܒܬܐ، ܐܡ ܫܦܝܪܬܐ ܘܚܢܢܬܐ. ܐܬܝ، ܐܬܝ، ܐܝܐ ܝܘܕ ܩܕܡܝܬܐ ܠܐ ܩܪܝܐ، ܐܝ ܐܚܪܬܐ ܒܩܪܝܐ. ܐܬܝ ܕܝܗܒܬ ܠܝ ܛܒܬܐ، ܠܝܠܘܕܐ ܟܠ ܝܘܡܬܐ. ܚܘܒܟܝ ܠܐ ܣܚܛܐ ܥܝܢܐ، ܐܝܬ ܠܢ ܐܠܦ ܛܠܝܩܬܐ ܠܐ ܩܪܢܐ، ܒܟܬܒܢܐ ܒܣ ܠܐ ܩܪܢܐ. ܘܠܘܬܟܝ ܕܡܪ ܠܐ ܡܨܝܢܐ، ܠܡܪܝܐ ܠܚܘܕ ܡܬܟܫܦܢܐ، ܕܢܘܪܟܝ ܚܝܚ ܒܥܝܢܐ. ܐܟܐ ܟܠܝܗܝ ܐܝܬ ܠܢ ܐܠܦ ܛܠܝܩܬܐ، ܝܕܥܚ ܐܝܟ ܐܡܝܪܐ ܠܗ، ܝܕܥܚ ܠܗ ܐܝܢܝ ܝܠܗ ܐܠܦ ܛܠܝܩܬܐ، ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܩܡ ܩܪܝܢܐ ܩܐܠܘܟܘܢ ܚܕ ܓܗܐ ܘܐܚܬܘܢ ܒܝܠܦܝܬܘܢ ܠܗ ܡܢ ܠܒܘܟܘܢ. ܗܕܝܐ ܕܐܬܚ ܚܙܚ ܟܡܐ ܒܥܝܚ ܠܗ ܝܡܢ. ܒܥܝܚ ܠܗ ܪܒܐ، ܒܥܝܚ ܠܗ ܪܒܐ ܝܡܢܝ. ܐܡ ܪܚܝܡܬܐ ܘܚܒܝܒܬܐ. ܝܡܝ ܝܠܗ ܪܚܝܡܬܐ، ܝܠܗ ܗܢܘܢܐ ܘܚܒܝܒܬܐ. ܝܡܝ ܝܠܗ ܗܢܘܢܐ ܘܚܒܝܒܬܐ. ܐܡ، ܝܡܝ، ܝܥܢܝ ܠܝܬ ܠܗ ܦܪܫܬܐ. ܠܐ ܡܨܢ ܦܪܫܢܗ، ܠܐ ܡܨܢ ܥܒܕܢܗ مقارنة ܡܢ ܟܘ ܐܢܫܐ. ܝܥܢܝ ܝܠܗ ܚܕ ܡܢܕܝ ܕܓܢܗ، ܒܥܝܢܗ ܝܡܝ ܪܒܐ، ܠܐ ܡܨܢ ܥܒܕܢܗ مقارنة ܡܢ ܟܘ ܐܢܫܐ. ܣܒܒ ܐܝ ܝܠܗ قدوة ܕܝܝ، ܐܝ ܒܥܝܢܗ ܪܒܐ ܒܘܫ ܡܢ ܟܠ ܡܢܕܝ. ܡܢ ܗܕܟ ܝܘܢ ܐܡܪܐ، ܝܡܝ ܝܠܗ ܡܐ، ܕܐܟܝ ܝܗܒܝܐ ܛܠܝ؟ ܝܠܗ ܚܢܘܢܐ، ܝܠܗ ܚܒܝܒܬܐ. ܐܡ ܫܦܝܪܬܐ ܘܚܢܢܬܐ. ܝܡܝ ܝܠܗ ܫܛܪܢܬܐ ܘܝܠܗ ܚܢܢܬܐ. ܐܢܬ ܝܗܒܬ ܠܝ ܛܒܬ̈ܐ. ܐܢܬ ܕܝܗܒܬ ܠܝ ܛܒܬ̈ܐ. ܐܢܬ ܕܝܗܒܬ ܠܝ ܒܘܪ̈ܟܬܐ. ܠܝܠܘܕ̈ܐ ܟܠ ܝܘܡܬ̈ܐ، ܠܒܢܘܢ̈ܐ ܟܠ ܝܘܡܬ̈ܐ. ܚܘܒܟܝ ܠܐ ܣܚܛܐ ܥܝܢܐ، ܚܘܒܟܝ ܗܝܟ ܠܐ ܡܨܢ ܡܢܫܢܗ. ܘܠܘܬܟܝ ܕܡܪ ܠܐ ܡܨܝܢܐ، ܘܠܟܟܚܟܝ ܠܐ ܡܨܢ ܐܡܪܝܢܐ. ܠܡܪܝܐ ܠܚܘܕ ܡܬܟܫܦܢܐ، ܠܡܪܝܐ ܒܚܘܬܐ ܕܝܝ ܡܨܠܝܢܐ ܘܛܠܒܝܢܐ. ܕܢܘܪܟܝ ܚܝܟܝ ܒܥܝܢܐ، ܩܕ ܡܝܪܚ ܠܗܝ ܚܝܟܝ، ܩܕ ܡܙܝܕ ܠܗܝ ܚܝܟܝ، ܡܝܪܚ ܠܗܝ ܚܝܟܝ ܡܪܝܐ ܐܠܗܐ. ܐܝܐ ܨܒܘܬܐ ܒܣܝܡܐ، ܟܠܝܗܝ ܥܕܢܐ ܓܪܓ ܗܘܢ ܚܒܪܐ ܕܝܡܝ، ܐܢܐ ܟܡܐ ܒܥܝܢܗ ܝܡܝ، ܟܡܐ ܒܥܝܢܗ، ܒܣ ܓܪܓ ܫܡܥܢ ܚܒܪܐ ܕܝܗ. ܠܐ ܒܪܝܐ ܒܣ ܐܡܪܢ ܒܥܝܢܗ ܝܡܝ، ܒܥܝܢܗ، ܐܢ ܐܡܪܢ ܒܥܝܢܗ ܝܡܝ ܘܠܐ ܥܒܕܢ ܡܢܕܝ ܕܒܥܝܐ، ܝܥܢܝ ܠܐ ܒܥܝܢܗ ܝܡܝ. ܒܣ ܐܝܡܢ ܕܒܥܝܢܗ ܝܡܝ ܘܥܒܕܢ ܟܠ ܡܢܕܝ ܕܛܠܒܐ ܡܢܝ، ܟܠ ܫܘܠܐ ܛܠܒܐ ܡܢܝ، ܘܩܪܢܗ ܩܪܝܢܝ ܘܗܘܢ ܡܢܬܝܢܐ، ܩܕ ܝܡܝ ܚܕܝܐ ܐܒܝ، ܟܠܝܗܝ ܥܕܢܐ ܬܘܝܐ ܚܕܝܕܐ ܘܦܨܚܬܐ ܐܒܝ. ܟܬܒܝܬܘܢ ܠܗ، ܐܝܐ ܠܘܚܬܐ ܝܠܗ، ܟܬܒܝܬܘܢ ܠܗ ܬܪܝ ܓܗ̈ܐ ܒܚܕ ܣܪܛܐ ܫܦܝܪܐ. ܥܕܢܐ ܕܝܗܘܝܐ ܠܘܚܬܐ ܟܐ ܟܬܒܚ ܠܗ ܬܪܝ ܓܗ̈ܐ. ܐܝܡܢ ܕܝܗܘܐ ܕܪܣܐ ܟܐ ܟܬܒܚ ܠܗ ܚܕ ܓܗܐ ܒܚܕ ܣܪܛܐ ܫܦܝܪܐ ܓܘ ܣܦܪܘܢܐ ܕܝܘܟܘܢ. ܘܐܝܐ ܠܝܬ ܠܢ ܕܘܪܫܐ ܕܝܗ، ܒܬ ܐܙܠܚ ܠܕܪܣܐ ܐܚܪܢܐ. ܠܝܬ ܠܢ ܕܘܪܫܐ ܓܘ ܠܘܚܬܐ ܕܝܗ، ܒܬ ܐܙܠܚ ܠܕܪܣܐ ܐܚܪܢܐ. ܡܘ ܝܠܗ ܫܡܐ ܕܕܪܣܢ؟ ܗܕܡ̈ܐ. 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 ܗܕܡ̈ܐ ܘܪܚܫܐ. ܘܪܚܫܐ ܕܦܓܪܐ. ܕܦܓܪܐ. ܗܕܡ̈ܐ ܘܪܚܫܐ ܕܦܓܪܐ. ܕܝܗ ܒܬ ܐܙܠܚ ܡܨܘܬܚ ܒܣ ܗܕܡ̈ܐ ܕܦܓܪܝܢܝ، ܗܕܡ̈ܐ ܘܪܚܫܝܢܝ. ܗܕܡ̈ܐ، ܡܬܘ ܐܝܕܘܟ ܡܢܗ ܡܢܝ. ܕܐܟܝ ܕܝܘܢ ܒܐܡܪܐ ܟܠܝܗܝ ܥܕܢܐ، ܡܬܘ ܐܝܕܘܟ ܡܢܗ ܡܢܝ ܩܕ ܬܚܡܢܬܘܟ ܗܘܝܐ ܐܠܗ ܠܕܪܣܐ. ܗܕܡ̈ܐ ܘܪܚܫܐ ܕܦܓܪܐ. ܗܕܡܐ ܩܕܡܝܐ ܕܦܓܪܐ ܐܝܬܘ ܪܫܐ. ܗܕܡܐ ܐܚܪܢܐ ܡܥܕܪܝܢ ܠܒܪܢܫܐ ܕܢܦܠܚ ܘܢܗܠܚ. ܐܠܐ ܪܫܐ ܐܝܬܘ ܡܥܡܪܐ ܕܣܘܓܐ ܕܪܚܫܐ. ܒܪܢܫܐ ܚܙܐ ܒܥܝܢ̈ܐ، ܘܫܡܥ ܒܐܕܢ̈ܐ، ܘܣܩ ܒܢܚܝܪܐ، ܘܛܥܡ ܘܡܠܠ ܒܠܫܢܐ، ܘܓܐܫ ܒܨܒܥܬܐ. ܪܚܫܐ ܕܦܓܪܐ ܚܡܫܐ ܐܝܬܝܗܘܢ. ܦܘܡܐ ܐܝܬ ܫܢ̈ܐ ܘܠܫܢܐ. ܦܘܡܐ ܐܟܠܝܢܢ ܘܡܡܠܠܝܢܢ ܘܡܙܡܪܝܢܢ. ܒܟܠ ܐܝܕܐ ܐܝܬ ܨܒܥܬܐ ܚܡܫ ܐܝܬܝܗܝܢ. ܐܝܐ ܗܘܠܗ ܟܬܝܒܬܐ 10، ܠܐ ܝܠܗ 10. ܒܬ ܐܡܪܚ ܡܫܝܦܚ ܠܗ ܐܝܐ ܗܘܠܗ ܟܬܝܒܬܐ، ܐܝܐ ܗܘܠܗ ܟܬܝܒܬܐ 10. ܐܝܐ ܗܘܠܗ ܟܬܝܒܬܐ 10، ܒܣ ܠܐ ܝܠܗ 10. ܡܐ ܒܬ ܥܒܕܚ؟ ܐܝܐ ܒܫܝܦܚ ܠܗ، ܒܬ ܥܒܕܚ ܠܗ 11. ܒܬ ܥܒܕܚ ܠܗ 11. ܒܣܪܐ، ܡܨܥܝܬܐ، ܡܛܘܚܬܐ، ܟܪܬܐ. ܘܟܠ ܨܒܥܐ ܡܫܬܠܡܐ ܒܛܦܪܐ. ܟܠܗܘܢ ܗܠܝܢ ܗܕܡ̈ܐ ܘܪܚܫܐ ܥܒܝܕܝܢ ܠܚܫܚܬܐ ܕܒܪܢܫܐ ܘܢܝܚܐ. ܗܕܝܐ ܒܬ ܐܬܚ ܢܝܫܪܚ ܠܗ. ܗܕܡܐ ܘܪܚܫܐ ܕܦܓܪܐ. ܗܕܡܐ، ܐܝܕܐ ܝܠܗ ܗܕܡܐ، ܐܩܠܐ ܝܠܗ ܗܕܡܐ، ܪܫܐ ܝܠܗ ܗܕܡܐ. ܐܢܐ ܟܠܝܗܝ ܝܠܗ ܟܠ ܩܛܥܐ ܡܢ ܦܓܪܐ ܝܥܢܝ ܝܠܗ ܗܕܡܐ. ܪܚܫܐ ܐܝܡܝ ܝܠܗܝ؟ ܪܚܫܐ ܝܠܗܝ ܪܚܫܐ. ܝܐܡܪܚ ܠܗܝ ܪܚܫܐ. ܝܠܗܝ حواس. ܝܠܗܝ ܐܢ حواس ܕܪܫܚ ܐܒܝ. ܪܚܫܐ ܝܠܗ ܐܢ حواس ܕܪܫܚ ܐܒܝ. ܘܕܦܓܪܐ، ܦܓܪܐ ܝܥܢܝ. ܗܕܡܐ ܩܕܡܝܐ ܕܦܓܪܐ ܐܝܬܘ ܪܫܐ. ܗܕܡܐ ܩܕܡܝܐ ܕܦܓܪܐ ܡܘܕܝ ܝܠܗ؟ ܝܠܗ ܪܫܐ. ܗܕܡܐ ܐܚܪܢܐ ܡܥܕܪܝܢ ܠܒܪܢܫܐ ܕܢܦܠܚ ܘܢܗܠܚ، ܘܗܕܡܐ ܐܚܪܢܐ ܡܗܝܪܝ ܠܒܪܢܫܐ ܩܕ ܦܠܚܚ ܘܩܕ ܓܘܓܚ. ܐܢ ܠܐ ܗܘܐ ܠܢ ܗܕܡ̈ܐ، ܐܢ ܠܐ ܗܘܐ ܠܢ ܐܩܠܬ̈ܐ، ܠܐ ܡܨܚ ܐܙܠܚ، ܠܐ ܡܨܚ ܐܬܚ ܝܥܢܝ، ܗܘܐ ܠܢ ܪܫܐ، ܪܫܐ ܐܝܕܢܐ ܕܡܘܚܢ، ܩܕ ܝܕܥܚ ܝܥܢܝ، ܦܪܡܚ ܝܥܢܝ ܟܠ ܡܢܕܝ ܕܥܒܕܚ ܝܥܢܝ. ܗܘܠ ܡܪܐ ܐܢܝ، ܐܢ ܗܕܡ̈ܐ ܡܗܝܪܝ ܠܢ ܕܦܠܚܚ ܘܕܓܘܓܚ. ܐܠܐ ܪܫܐ ܐܝܬܘ ܡܥܡܪܐ ܕܣܘܓܐ ܕܪܚܫܐ. ܐܠܐ ܪܫܐ ܝܠܗ ܡܫܟܢܐ ܪܒܐ ܡܢ ܪܚܫܐ، ܕܪܒܐ ܪܚܫܐ. ܝܠܗ ܡܫܟܢܐ ܕܪܒܐ ܪܚܫܐ. ܕܦܠܚܝ. ܒܪܢܫܐ ܚܙܐ ܒܥܝܢܐ. ܒܡܐ ܡܢܕܝ ܚܙܚ؟ ܟܐ ܚܙܚ ܒܥܝܢܢ. ܘܫܡܥ ܒܐܕܢܐ، ܘܫܡܥܚ ܒܢܬܝܬܢ. ܘܣܩ ܒܢܚܝܪܐ، ܘܡܝܚܚ، ܟܐ ܡܝܚ ܒܢܚܝܪܐ، ܟܐ ܡܝܚ ܒܢܚܝܪܐ، ܟܐ ܫܩܠ ܪܝܚܐ. ܛܥܡ ܘܡܠܠ ܒܠܫܢܐ، ܘܟܐ ܛܥܡܐ ܘܟܐ ܡܨܘܬ ܒܠܫܢܐ ܕܝܗ. ܘܓܐܫ ܒܨܒܥܬ̈ܐ، ܟܐ ܓܐܫ، ܟܐ ܕܩܪ ܒܨܒܥܬ̈ܐ ܕܝܗ. ܪܚܫܐ ܕܦܓܪܐ ܚܡܫܐ ܐܝܬܝܗܘܢ. ܪܚܫܐ ܕܦܓܪܐ ܟܡܐ ܝܠܗܝ؟ ܝܠܗܝ ܚܡܫܐ. ܐܝܬܝܗܘܢ، ܝܠܗܝ. ܦܘܡܐ ܐܝܬ ܫܢ̈ܐ ܘܠܫܢܐ. ܓܘ ܟܘܡܐ ܡܐ ܐܝܬܢܐ؟ ܐܝܬ ܠܫܢܐ ܘܟܟܐ. ܘܦܘܡܐ ܐܟܠܝܢܢ ܘܡܠܝܢܢ ܘܡܙܡܪܝܢܢ. ܡܝ ܥܒܕܚ ܦܘܡܢ؟ ܟܐ ܐܟܠܚ ܘܟܐ ܡܨܘܬܚ ܘܟܐ ܙܡܪܚ ܝܥܢܝ. ܒܟܠ ܐܝܕܐ ܐܝܬ ܨܒܥܬ̈ܐ ܚܡܫܐ. ܒܟܠ ܐܝܕܐ ܐܝܬ ܚܡܫܐ ܨܒܥܬ̈ܐ. ܐܝܬ ܚܡܫܐ ܨܒܥܬ̈ܐ. ܐܝܬܝܗܘܢ. ܕܝܐ ܒܬ ܐܬܚ ܝܥܢܝ ܐܡܪܚ ܠܫܡܐ ܕܐܢܐ ܨܒܥܬ̈ܐ. ܡܐ ܠܫܡܐ ܕܐܢܐ ܨܒܥܬ̈ܐ؟ ܚܨܪܐ، ܒܨܪܐ، ܡܨܥܝܬܐ، ܡܛܘܚܬܐ، ܟܪܬܐ. ܐܝܐ ܝܠܗ ܟܪܬܐ. ܘܟܠ ܨܒܥܐ ܡܫܬܠܡܐ ܒܛܦܪܐ. ܘܟܠ ܨܒܥܐ ܚܪܬܐ ܕܝܗ ܡܘܕܝ ܐܝܕܢܐ؟ ܐܝܕܢܐ ܛܦܪܐ. ܟܠ ܨܒܥܐ ܟܐ ܦܪܩܐ ܒܛܦܪܐ. ܟܠܗܘܢ ܗܠܝܢ ܗܕܡ̈ܐ، ܟܠܝܗܝ ܐܢܐ ܗܕܡ̈ܐ ܗܘܠܝ ܥܒܝܕ ܠܗܝ ܠܚܫܚܬܐ ܕܒܪܢܫܐ ܘܢܝܚܐ، ܗܘܠܝ ܥܒܝܕ ܠܗܝ ܩܐ ܒܪܢܫܐ ܕܦܠܚ ܘܛܪܗܬܘܬܐ ܕܝܗ. ܗܕܝܐ ܒܬ ܐܬܚ ܝܥܢܝ ܐܝܐ ܒܟܬܒܝܬܘܢ ܠܗ ܒܚܕ ܣܪܛܐ ܪܒܐ ܫܦܝܪܐ، ܟܬܒܝܬܘܢ ܠܗ ܒܣܪܛܐ ܪܒܐ ܫܦܝܪܐ ܓܘ ܟܬܒܝܟܘܢ. ܕܝܐ ܒܬ ܐܬܚ ܝܥܢܝ ܕܚܝܠܚ ܝܥܢܝ ܕܘܪܫܐ. ܕܝܐ ܒܬ ܐܬܚ ܝܥܢܝ ܚܝܠܚ ܕܘܪܫܐ. ܘܩܕܡܝܐ ܡܘ ܠܡܪܐ؟ ܟܡܐ ܐܢܘܢ ܪܚܫܐ ܕܒܪܢܫܐ، ܟܡܐ ܝܠܗܝ ܪܚܫܐ ܕܒܪܢܫܐ؟ ܗܕܝܐ ܒܬ ܐܬܚ ܝܥܢܝ ܠܐ ܚܝܠܐ، ܠܐ ܟܬܒܚ ܠܗܝ ܫܘܐܠܐ. ܣܒܒ ܠܝܬ ܠܢ ܥܕܢܐ ܦܝܫܐ، ܠܐ ܟܬܒܚ ܠܗܝ ܫܘܐܠܐ، ܒܣ ܟܬܒܚ ܦܘܢܝܐ. ܒܣ ܟܬܒܚ جواب ܕܝܗܝ. ܓܡܠ. ܘܕܠܬ. ܕܝܐ ܒܬ ܐܬܚ، ܠܐ ܟܬܒܚ ܠܗ، ܒܣ ܟܬܒܚ ܝܥܢܝ، ܐܘܐ ܩܡ ܟܬܒܢ، ܕܐܠܦ ܩܡ ܟܬܒܢ ܫܘܐܠܐ ܕܝܗ، ܐܢ ܐܚܪܢ ܠܐ ܟܬܒܚ ܠܗܝ. ܣܒܒ ܥܕܢܐ ܠܝܬ ܠܢ ܦܝܫܐ. ܐܡܪܐ ܝܠܗ ܟܡܐ ܐܢܘܢ ܪܚܫܐ ܕܒܪܢܫܐ، ܟܡܐ ܝܠܗ ܪܚܫܐ ܕܒܪܢܫܐ؟ ܡܘ ܐܡܪܢ؟ ܪܚܫܐ ܕܒܪܢܫܐ ܐܝܬܝܗܘܢ ܟܡܐ ܝܠܗܝ؟ ܚܡܫܐ. ܪܚܫܐ ܕܒܪܢܫܐ ܐܝܬܝܗܘܢ ܚܡܫܐ. ܡܢܐ ܐܝܬ ܦܘܡܐ، ܡܘܕܝ ܐܝܬ ܓܘ ܟܡܐ؟ ܡܐܡܪܢܝ ܡܘܕܝ ܐܝܬ ܟܡܐ؟ ܐܝܬ ܫܢ̈ܐ ܘܠܫܢܐ. ܐܝܐ ܠܐ ܝܘܚ ܟܬܒܠܗ ܒܩܠܡܐ ܣܡܘܩܐ. ܡܘܕܝ ܐܝܬ ܟܡܐ ܐܡܪܢܝ؟ ܐܝܬ ܫܢ̈ܐ، ܐܝܬ ܫܢ̈ܐ ܘܠܫܢܐ. ܬܒܚܢܝ ܠܓܡܠ. ܡܢܐ ܐܝܬܝܗܘܢ ܫܡܗ̈ܐ ܕܚܡܫܐ ܨܒܥܬ̈ܐ؟ ܡܘܕܝ ܝܠܗܝ ܫܡܢ̈ܐ ܕܚܡܫܐ ܨܒܥܬ̈ܐ؟ ܡܐ ܐܡܪ ܗܘܐ ܠܢܝ؟ ܐܡܪ ܗܘܐ ܠܢ ܝܠܗܝ ܡܐ؟ ܝܠܗܝ ܚܨܪܐ، ܝܠܗ ܚܨܪܐ، ܒܨܪܐ، ܡܨܥܝܬܐ، ܡܨܥܝܬܐ، ܡܛܘܚܬܐ، ܡܛܘܚܬܐ، ܟܪܬܐ. ܡܨܥܝܬܐ، ܡܛܘܚܬܐ، ܟܪܬܐ. ܬܐܬܚܢܝ ܠܘܬ ܕܠܬ. ܐܡܪܐ ܠܡܕܢ ܥܒܝܕܝܢ ܗܠܝܢ ܪܚܫܐ. ܩܐ ܡܘܕܝ ܝܠܗ ܥܒܝܕܐ ܐܢܐ ܪܚܫܐ؟ ܥܒܝܕܝܢ ܠܚܫܚܬܐ ܕܒܪܢܫܐ ܘܢܝܚܐ. ܠܚܫܚܬܐ ܕܒܪܢܫܐ ܘܢܝܚܐ. ܘܐܦ ܐܝܐ ܟܬܒܝܬܘܢ ܠܗ ܓܘ ܣܦܪܘܢܐ ܕܝܘܟܘܢ. ܟܬܒܝܬܘܢ ܠܗ ܓܘ ܣܦܪܘܢܐ ܕܝܘܟܘܢ.